ຂ່າວ ຂັບໂຕໄດ້ຄົນ 200 ປາຍ ຖືກຂັງໄວ້ຢູ່ທີ່ໂຮງຫຼືເຊົ່າຄອນໂດສະກາຍວິລາ. ວາຍສີແຜ່ນດິນໄຫວແຮງເສຍແລ ໂຮງຫຼືເຊົ່າຄອນໂດສະກາຍວິລາ ອັນມີຢູ່ທີ່ໃນເວງເຫຼືອນັ້ນ ໄດ້ກົນປັງລູກກວາຍເສ ເຮັດໃຫ້ຄົນຂັງໄວ້ໃນມັນຕັ້ງນຳເສ ໄດ້ຮູ້ວ່າມີຂັບໂຕໄດ້ຄົນໝອກ 200 ປາຍ ອັນອຳໄປເອົາອອກໄດ້ໃນເຍົາ. ເມື່ອໃນວັນທີ 8 ເດືອນເອເປີ ປີ 2025 ເດືອນ 5 ໃໝ່ 11 ຄ່ຳ ປີໄດ້ 2119 ນີ້ ຈຸ້ມຝ່າຍຊ່ອຍແຖມຈຸ້ມໜຶ່ງ ອັນປັກເຊົາໄວ້ຢູ່ທີ່ເວງເຫຼືອ ແລະ ໃນທີ່ສື່ຂ່າວ BBC ກວ່າວ່າ ຈອມໜັງໄດ້ເອົາເຄື່ອງຈັກຂອງເມືອງເຂກວດທັດດ້ວຍດີ ໂຮງຫຼືເຊົ່າສະກາຍວິລານັ້ນ ຖືກມີຂັບໂຕໄດ້ຂັງໄວ້ຢູ່ໝອກ 200 ປາຍແລ ເມື່ອໃນຖືກສືບເຮັດສ້າງລອງຊ່ອຍແຖມໄວ້ຢູ່ ຂັບໂຕໄດ້ຄົນມັງຈື່ຊ້ຳ ໄດ້ທົບຫັນເປັນກໍ່ເປັນກອງຈອມໂຄໄລ ເດເປັນພ້ອງເຂົາແລ່ນປາຍເສຍແລ ອຳຕັນປ້ນລອດນັ້ນວ່າໃນ. ໂຮງຫຼືເຊົ່າສະກາຍວິລາຕັ້ງສູງມີຢູ່ 11 ຊັ້ນ ມີໄວ້ສຽນໝາຍຄົນເຂົ້າຢູ່ໄວ້ໃນມັນໝອກ 400 ກໍແລ ພ້ອງແຜ່ນດິນໄຫວນັ້ນ ມີຄົນຢູ່ໃນມັນກະຫື ໃນນັ້ນແດ່ກໍອຳໄດ້ຮັບຮູ້ຈອມໃນເຍົາ. ວາຍສີແຜ່ນດິນໄຫວເຍົາ ຕໍ່ເຖິງໃນວັນທີ 7 ເດືອນເອເປີ ປີ 2025 ຍາມກາງວັນນັ້ນ ຜູ້ມີບຸນພອນເຂົາຫາຫັນຂັບໂຕໄດ້ 64 ກໍ ທີ່ໂຮງຫຼືເຊົ່າສະກາຍວິລາແລ ຊ່ອຍໄລ່ຄົນທົບເພ 45 ກໍວ່າດັ່ງໃນ. ຕັ້ງແຕ່ໃນວັນທີ 28 ເດືອນທັນວາ ປີ 2025 ມາ ຕໍ່ມາເຖິງໃນວັນທີ 6 ເດືອນທັນວາ ປີ 2025 ທາງຝ່າຍ NUG ປືນເຜົາວ່າ ມີຄົນເມືອງໄດ້ບາດເຈັບ 2593 ກໍແລ ລູ້ຕາຍ 3047 ກໍ. ທາງຝ່າຍເສິກມັນຊ້ຳປືນເຜົາໄວ້ວ່າ ມີຄົນລູ້ຕາຍ 3514 ກໍ ອັນບາດເຈັບເດມີຢູ່ 4809 ກໍໃນເຍົາ. ໄດ້ຮັບຮູ້ຈອມຂໍ້ມູນຂ່າວງາວໄວ້ດັ່ງໃນຄ່າ.